साम्पकारं भुजगशयनं पद्मनाभं सुरेशं विश्वधारं गगनसदृशं लक्ष्मीकान्तं कमलनयनं जगद्विधानगम्यं वन्दे विष्णुभवभयहरं सर्वलोकैकनाथम्। भकतरे भकत भकतरे भकत भकतरे भकत भकतरे भकत भकत पाईकी बंगा जगाओ जगत भकत पाईकी बंगा जगाओ जगत भकतरे भकत भकतरे भकत भकतरे भकत भकतरे भकत उपासे शैलो नाम धरी मो देह सहिब कह किपरि ओ भाई भौणी को संगरे धरी तो पाई आनी फिरी खेचड़ी
उपासे शोइलु मना मथरी मो देह सहिबा किपरि ओ भाई भौणी को संगरे धरी तो पाई आनी खीरी के जोड़ी खाई तेरे खाई दे मो खाई तेरे खाई दे मो प्रिय भकत भकत रे भकत भकत रे भकत भकत रे भकत भकत रे भकत भकत पाई की बंधा जगाऊ जगता भकत पाई की बंधा जगाऊ जगता भकत रे भकत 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 भकत रे पुरुषोत्तम बड़ पंडा आमको बिकिदे कहीं से कौन ओडिया नुहे हाँ यही पुरुषोत्तम देव नामधारी जड़े ओडिया आमर प्रधान सेवक थिला जहाँ आमको कांची जाई युद्ध करने पड़ता ओडिया जातिटा शेष में आमको बिकी तार गुजुराण मंटेवा बसी जो माटी रे जीवन विनिमय रे जगन्नाथ को रक्षा करा जाउथला सेठी सामान्य सुख पाई ठाकुर को बिक्री करा जाउछि ओडिया रे की अधमती आला भाईना ना आमे बर्दाश्त करिबुनी यार प्रतिकार कर भाईना तो सुदर्शन घुरु कि न घुरु मु एई मुहूर्तरु लंगल मनारे ए मनुष्य को ए ओडिया जाति को ध्वंस कर दे एहा द्वारा दासिया भी तो मरिबो एवं दासिया परी अनेक भक्त ए ओडिशा माटी रे अछन सेमानंकु रक्षा करिबा तो आमर दायित्व निजे तो बिक्री हो से रक्षा करियो के तुम कलकी अवतार कौन प्रकट करबनी भाईना समय आसिले ताहा अवश्य घटी मो समय तो अपेक्षा करि परिबिनी तमे बड़ पंडा को सपना दोष दियो अर्थ मोहरे से मत्त होई उठिछि तार वैदिक संस्कार सबु नष्ट भ्रष्ट होई जाइछि आमर सपना देश को से मानिबा को बाध्य हेबो ताले भी कौन करे छिबो आमको एबे ओडिया बनिबा को पड़िबो केमिति ओडिया मानक भितरे रही ए ओडिया जाति को रक्षा करिबा को हेबो केमिति आमको एबे ए मंदिर त्याग करिबा को पड़िबो मंदिर भितरे फूल चंदन लगई बसी रहिले जगतर कल्याण हेबनी जगतर कल्याण पाई आमको जगत भितर को जीवा को पड़िबो साधारण लंकक मेलरे रही सत्य धर्मर पुनः प्रतिष्ठा करिबा को पड़िबो अवश्य ताले हमको कौन करबा को हबो भाईना
ଆମର ମୂର୍ତ୍ତି ଗଠନ ମୂଳରେ ଗୁଣ୍ଡିଚାଙ୍କ ଭୂମିକା ମନେ ଥିବ। ହଁ ତାଙ୍କରି ପାଇଁ ତ ଆମେ ଦରବଡ଼ା। ସେଇଥିପାଇଁ ତ ଓଡ଼ିଆରେ ଗୋଟେ କଥା ବେଶ ଲୋକପ୍ରିୟ। ମାଇପି ବୁଦ୍ଧିରେ ଜଗନ୍ନାଥ ମହାପ୍ରଭୁ ଖଣ୍ଡି। ଏକଦମ ସତ କଥା। ସ୍ତ୍ରୀ ଲୋକ ବୁଦ୍ଧିରେ ଆମେମାନେ ଯେତେବେଳେ ଦରଗଡ଼ା ଆଉ ଖଣ୍ଡିଆ ହୋଇ ରହିଲୁ, ସେଇ ସ୍ତ୍ରୀ ଲୋକ ଜଣକ ଚାହିଁଲେ ଆମେ ପୂର୍ଣ୍ଣାଙ୍ଗ ହୋଇପାରିବୁ। ତେଣୁ ସ୍ତ୍ରୀ ଲୋକଟି ନିର୍ମଳ ନହେଲେ, ତ୍ୟାଗୀ ନହେଲେ, ସଚ୍ଚରିତ୍ରା ନହେଲେ କୌଣସି ଗୃହ, ଦେଶ, ଜାତି ପୂର୍ଣ୍ଣାଙ୍ଗ ହୋଇପାରିବନି। ତେଣୁ ଆସ ଭାଇ, ଆମେ ଏ ଦୁନିଆ ଭିତରେ ମିଶି ଯାଇ ଏ ଦୁନିଆର ଯତ୍ନ ନେବା। ଚାଲ ଜଗବନ୍ଧୁ ପରିଜନେ ସାମନ୍ତ ନାହିଁ ନାହିଁ ତ। ଜଗବନ୍ଧୁ ପରିଜନେ ସାମନ୍ତ ନାହିଁ ନାହିଁ ତ। ନାହିଁ ନାହିଁ ତ। ଆସିବା ଭାଗ ନିଶାରେ ଶୋଇଯାଇଛି। ଆପଣ ମୋତେ ଟର୍ଚ୍ଚ ଦେଖେଇବେ, ମୁଁ ମୂର୍ତ୍ତି ଗୁଡ଼ାକୁ ଗୋଟେ ପରେ ଗୋଟେ ବାହାର କରିଦେବି। ଠିକ୍ ଅଛି, ଆପଣ ଏଇ ସିମେଣ୍ଟ ବ୍ୟାଗ୍ ନିଅନ୍ତୁ, ଆ ଭିତରେ ମୂର୍ତ୍ତି ଗୁଡ଼ାକୁ ଭର୍ତ୍ତି କରିଦେବେ। ଆଜ୍ଞା। ମୁଁ ସେ ଲେବର ମାନଙ୍କୁ ଡାକି ଦେଉଛି, ସେମାନେ ଗାଡ଼ି ଭିତରକୁ ନେଇଯିବେ। ନା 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 ନା, ଆପଣ କାହିଁକି ଡାକନ୍ତୁନି। ଏ ଦାସିଆକୁ ଆପଣ ଏତେ ବୋକା ଭାବନ୍ତୁନି। ଠିକ୍ ଅଛି, ମୁଁ ଆପଣଙ୍କୁ ଏଇଠୁ ଟର୍ଚ୍ଚ ଦେଖୁଛି, ଆପଣ ଚାବିଟା ଖୋଲନ୍ତୁ ଆଗ। ଆଜ୍ଞା। ଠିକ୍ ଅଛି, ନା ନା, ଆପଣ ମୋତେ ଟର୍ଚ୍ଚ ଦେଖନ୍ତୁ, ଚାବି ଖୋଲିବେ। ଠିକ୍ ଅଛି, ଆପଣ ସିମେଣ୍ଟ ବ୍ୟାଗ୍ ନିଅନ୍ତୁ। ମୋ ବ୍ୟାଗଟା ଦିଅନ୍ତୁ, ଆପଣ ଟର୍ଚ୍ଚ ମାରନ୍ତୁ ହେଲା, ମୁଁ ଚାବିଟା କରୁଛି ଆଗ। ନାଇଁ ତ କେହି ସାନ ଗୋସେଇ, ଏତେ ରାତିରେ ମନ୍ଦିରରେ କି କାମ? ନାଇଁ ମାନେ ଏମିତି ମାନେ କଣ କଥା କଣ? ଏତେ ରାତିରେ ମନ୍ଦିରରେ କି କାମ? ଠାକୁରଙ୍କୁ କିଏ ନେଲା? ଗର୍ଭଗୃହରେ ଠାକୁର ନାହାନ୍ତି, ମନ୍ଦିର ଶୂନ୍ୟ। କିଏ ନେଲା? ଗର୍ଭଗୃହରେ ଠାକୁର ନାହାନ୍ତି? ନା, ଠାକୁର କଣ ମନ୍ଦିର ଛାଡି ଚାଲିଗଲେ? ବସେଇ ଯାଇଥିଲେ ମୋ ପାଇଁ ଏ ଠେଙ୍ଗାଟା ପଠେଇ ଦେଇ ଠାକୁର କଣ ଚାଲିଗଲେ? ତେବେ କଳି ଯୁଗ ଶେଷ ହେଇଗଲା। ଠାକୁର କେମିତି ଗଲେ? ଠାକୁର କେମିତି ଗଲେ? ତମେ ପାପ କଲ, ଚୋରି କଲ, ଅଧର୍ମ କଲ, ଠାକୁର ସହି ପାରିଲେନି, ଚାଲିଗଲେ। ଭଲ କଥା, ଠାକୁରଙ୍କର କଣ ହାତ ଗୋଡ ଅଛି ଯେ ଉଠିକି ଚାଲିଯିବେ? ମୁଁ ତ ତାଙ୍କୁ ଚାବି ପକେଇକି ରଖିଛି, ଚାବି ତ ମୋ ପାଖରେ, ଠାକୁର କେମିତି ଗଲେ? ଠାକୁରଙ୍କର ତ ହାତ ଗୋଡ ନାହିଁ, ତମେ ତ ଚାବି ପକେଇକି ରଖିଛ, ଠାକୁର ଗଲେ କେମିତି? ଆଉ ତମେ ଏତେ ରାତିରେ ଏ ମନ୍ଦିରର ଚାବି ଖୋଲିଲ କାହିଁକି? ତା ମାନେ ତମେ ହିଁ କିଛି କରିଛ। କୁହ କଣ କଲ? ମୁଁ ଠାକୁରକୁ କୋଉଠି ବିକିଲ? କଣ କହିଲ? କୋଉଠି ବିକିଲ? ମୁଁ ଠାକୁରଙ୍କୁ ବିକିଛି? ହଁ ନା, ଅବିକିତ ତ ଠାକୁର ଗଲେ କୁଆଡେ? ଆରେ ତମର ସେଥିରେ କଣ କଲା? ତମର
ନାଲି ଆଖି ଦେଖଉଛୁ ଠାକୁର କୁଆଡେ ଗଲେ ମୁଁ ଜାଣିନି ଜାଣିନୁ ନା এই ঠেঙ্গারে পিটিকি তো গোড় হাত সাবাড় କରିଦେବି କଣ କହିଲୁ କଣ କହିଲୁ ଏ ଠେଙ୍ଗା ମତେ ବୁଝେଇବୁ ଠେଙ୍ଗା ଦେଖୁଛୁ ଠେଙ୍ଗା ଏତେବେଳକୁ ପିଟିକି କଣ ନାହିଁ କଣ କରିଦେଇ ସାରନ୍ତିନି ଖାଲି ଦାସିଆ ନାଙ୍କ ପୁଅ ବୋଲି ଜାଣି ଦଉଛି କଣ କରିବ କର ଠାକୁରକୁ ରଖ ତାପରେ ଯୁଆଡେ ଯିବ ଦିଅ ଠାକୁରକୁ ରଖ ଯିବ ଘରେ ଛାଡ଼ିବି ଏ ପାଗଳା ଛାଡ଼ିବିନି ଛାଡ଼ କହୁଛି ଛାଡ଼ିବିନି ଛାଡ଼ କହୁଛି ନା ପାଗଳା ଛାଡ଼ିଦେବି ଠାକୁରଙ୍କୁ ନ ପାଇକି ତୁମକୁ ଛାଡ଼ିଦେବି ତୁମକୁ ଏ ପାଗଳା ଏ ପାଗଳା ଏଇ ଏ ପାଗଳା ବାନ୍ଧିକି ପାଗଳା ଏ ପାଗଳା ତୁହା ଭାବିଛୁ ନୁହେଁ ଏଇଠି ବସ ଏଇଠି ବସ ଠାକୁର ମିଳିଲେ ତାପରେ ଯାଇକି ତମକୁ ଛାଡ଼ିବି ଆଉ ସେ ବିଦେଶୀ ଟୁକାଟା କାହିଁ ମୁଁ ଜାଣିନି ବିଦେଶୀ ଟୁକାଟା କାହିଁ ଏଇଠି ଥିଲା ଆରେ ହେଇରେ